ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ରାଧିକା ମ ରେ ପତି, ର ମ କରି ଗୁଟେ ଜାତି। ର ମାଏଲା ମ କେ, ମ ମାଏଲା ର କେ, ରାଧାର ପୁଅ କୃଷ୍ଣଚନ୍ଦ୍ର, ସେ ମାଏଲା କଂସ କେ। ହଁ। ରା ରେ ରାଧିକା, ମ ରେ ମତି, ରାମ କରି ଏକ ଜାତି। କେନ୍ତା କେନ୍ତା କରି ଲେଖିଛନ୍ ଯେ ମା? ରା ରେ ରାଧିକା, ମ ରେ ମତି, ରାମ କରି ଏକ ଜାତି ତ? ରାମ କରି ଏକ ଜାତି। ର ମ କରି। ର ମ କରି ଗୁଟେ ଜାତି। ଏକ ଜାତି। ର ଯେନ୍ଟା ମ ସେଟା ଏକ ଜାତି ବୋଲୁଛନ୍। ହଁ। ର ମ କରି ଏକ ଜାତି। ହଁ। ଆରୁ ରାଧିକା ଗର୍ଭରୁ ରାଧିକା। ଇ ଲାଷ୍ଟ ପଳେଇ ଆସ। ମ ରେ ମାରିକା ରାଧିକା। ହଁ। ରାଧା ଗର୍ଭରୁ କୃଷ୍ଣ। ଦେଖ, ଇଟା ହେଲା ଅନନ୍ତ ଯୁଗର କଥା। ଏକ ଜାତି। ରାମ, ରାବଣ ହେଲା ଗୁଟେ ଜାତି। ହଁ। ଗୁଟେ ଜାତି ବେଲେ ଗୁଟେ ଅକ୍ଷରରେ ଯାଉଛେ, ଆଉ ଗୁଟେ ତାଙ୍କର କେନ୍ ରାଶି ଗୁଟେ ହେବା କହ? କୁମ୍ଭ କି କାଣା ହେବା? ର ରେ କେନ୍ ରାଶି ହେବା? ବିଚାର। ର ରେ ହେବା ତୁଳା ରାଶି। ରାମଙ୍କର ବି ତୁଳା ରାଶି, ରାବଣଙ୍କ ବି ତୁଳା ରାଶି। ହଁ। ବୋଲେ ଗୁଟେ ରାଶି ଲୋକ। ରାଧା ଗର୍ଭରୁ କୃଷ୍ଣ ଜନ୍ମ ହେଲା, ହଁ। ଆଉ କଂସକୁ ସେ ମାରିଲା। ବୋଇଲେ ଅନନ୍ତ ଯୁଗରେ ରାଧା ହଉଛନ୍ ଅଯୋନି ସମ୍ଭୂତା। ଅଯୋନି ସମ୍ଭୂତା। ଆଦିମାତା ରୂପରେ ଜନ୍ମ ହେଲେ। ଆଦିମାତାଙ୍କର ଗର୍ଭରୁ, ହଁ, ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଜନ୍ମ ହେଲେ। କେବଳ ସ୍ତ୍ରୀ ପୁରୁଷ ହିଁ ଭିନ୍ନ ଭିନ୍ନ ରୂପ ଧାରଣ କରିଛନ୍ତି। ହଁ, ହଁ। ଇ ଦୁନିଆରେ ଅନେକ ଅଧିକ ଲୋକ ନେଇନ। ଗୁଟେ ହେଲା ସ୍ତ୍ରୀ ଜାତି, ଆଉ ଗୁଟେ ହେଲା ପୁରୁଷ ଜାତି। ହଁ, ହଁ। ଯେନ୍ ଆଦିମାତାଙ୍କର ଗର୍ଭରୁ ଜନ୍ମ ହେଲେ ବିଷ୍ଣୁ, ହଁ। ଦ୍ୱାପର ଯୁଗରେ କୃଷ୍ଣ ରୂପରେ ଜନ୍ମ ହେଲେ। ବେଲେ ରାଧିକା ଯେନ୍ଟା କି ଆଦିମାତା ସେଟା। ସେଟା। ବୁଝିପାରୁଛ ତ? ହଁ, ହଁ। ସେ ଆଦିମାତା ଗର୍ଭରୁ ବିଷ୍ଣୁ ଜନ୍ମ ହେଲେ, କୃଷ୍ଣ ରୂପ ଧାରଣ କଲେ, ଆଉ କଂସକୁ ସେ ମାରିଥିଲେ। ହଁ, ହଁ। ଇଟାକେ ଗୁନ୍ଦଲେ ଗୁପେ କରି ଆଜ୍ଞା ଲେଖି ଦେଇଛନ୍। ଇଟା ତ? ହେଟା ନା ତ? ଆର୍ କେତେ ଗୀତ ନେ କହବ? ସବୁ କଥା ଗୀତେ ନେ କହି। ହେ ବୁଝେଇ କରି କହଲି ପରେ ଗୋ, କଥାରେ ଆପଣ ନାଇଁ ବୁଝି ପାରଲେ ଗୀତରେ ବୁଝି ପାରବେ କେଁ? ଆଉ ସବୁ କଥା ଗୀତରେ କହିଲେ, ହଁ, ବହୁତ ସମୟ। ଆଉ ଗୁଟେ ପଢଲ କେଁ? ଏଟା ଫେର୍ ପଢବାର। ମୁଇଁ ଟାଇମ ପାସ୍ କରୁଛେ କେଁ ଆଜ୍ଞା? ମୁଇଁ ଟାଇମ ପାସ୍ କରବାର ଲାଗି ଥୋଡ଼ି ଆସିଛେ। ବିଭୀଷଣ କେଉଁ ଯୁଗରେ କେଉଁ ନାମ ଥିଲା, କେତୋଟି ଯୁଗରେ ବିଭୀଷଣ ଜନ୍ମ ହୋଇଥିଲେ? ବିଭୀଷଣ ପୂର୍ବ ଜନ୍ମର କଥା ତ ମୁଇଁ ନାଇଁ ପଢି। ହଁ। କିନ୍ତୁ ବିଭୀଷଣ ପ୍ରକୃତେ ନୌକେଶୀର ପୁଅ ନୁହେଁ ସେ। ନୌକେଶୀ ଗର୍ଭରୁ ଜନ୍ମ ହେଇଥିଲା। ନୌକେଶୀ ଗର୍ଭରୁ ଜନ୍ମ ହେଇଥିଲା, କିନ୍ତୁ ବିଶ୍ରବା ଋଷିଙ୍କର ପୁଅ ନୁହେଁ ସେ। ବିଭୀଷଣ ପ୍ରକୃତେ ଦଶରଥ ରାଜାଙ୍କର ପୁତ୍ର। ଏ ବୁଆ, କାହିଁ ଲଙ୍କା, କାହିଁ ଅଯୋଧ୍ୟା, ରାମ ରାବଣର ଯୁଦ୍ଧ ହେଲା, ସୀତାକେ ଚୋରି ନେଲା, ବଂଶ ବଂଶା ସବୁ ଠେସା। କେନ୍ତା ଭାବରେ ଜନ୍ମ ହେଲେ ଜାଣିଛ? କେନ୍ତା ଭାବରେ? ଆର୍ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ଇଟା ରାମାୟଣ ରସ କଥା କର ହେ ଶ୍ରବଣ। ହେ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ରାମାୟଣ ରସ କଥା କର ହେ ଶ୍ରବଣ, କର ହେ ଶ୍ରବଣ। ବିଶ୍ରବା ଋଷିଙ୍କର ପୁଅ ହେଲେ ମହାଜ୍ଞାନୀ ରାବଣ। ହଁ। ତମକୁ ତ ରାବଣର କଥା ଆଗେ କହିଛି ଯେ ରାବଣ ଭଗବାନ ସଙ୍ଗେ ସମାନ। ହଇ ଗୋ। ବୋଇଲେ ଭଗବାନ ଅଂଶର ଲୋକ ହେ। ହଁ। ତ ମହାଜ୍ଞାନୀ ଥିଲେ, ଜାତିରେ ବ୍ରାହ୍ମଣ। ହଇ ଗୋ। ଭବିଷ୍ୟତ ବାଣୀ ଦେଖିଲେ ଯେ ମୋର ମୃତ୍ୟୁ କେନ୍ତା କରି। ହଁ, ହଁ। ତ ରାବଣ କପାଲ ଆଙ୍କି ଆଙ୍କି ଦେଖିଲା ରାବଣ, ହଇ, ଯେ ମୋର କେନ୍ତା ମୃତ୍ୟୁ ହେବା, ହଁ। ମୋର କପାଲେ କେନ୍ତା ଲେଖା ହେଇଛି। ହଇ। ତ ତା ରାବଣର କପାଲେ ଲେଖା ହେଇଥିବା, ହଁ, ଯେ ସୀତାର ହରଣ, ରାବଣର ମରଣ। ମରଣ। ଯଦି ସୀତାଙ୍କୁ ଚୋରି କରବି ବୋଇଲେ ମୋର ମୃତ୍ୟୁ ହେବା। ବୋଇଲେ ମତେ କିଏ ମାରବା ଯଦି ସୀତାଙ୍କୁ ଚୋରି କରବି? ହଁ, ହଁ। ଦଶରଥ ରାଜା ଘରେ ଯେନ୍ ପୁଅ ଜନ୍ମ ହେବା, ଜ୍ୟେଷ୍ଠ ପୁତ୍ର, ତାହାର ହସ୍ତରେ ମୋର ମୃତ୍ୟୁ ହେବା। ହଇ ଗୋ। ବୋଇଲେ ରାବଣ କାଣା କଲା? କାଣା କଲା? ମୁଁ କଲ କଲ ହେଇଯାଉଛନ୍ ନା ଦେଖୁଛ। ଏଥିଲାଗି ତ ସମ୍ବଲପୁରୀ ଗୋଟେ କାହା। ତ ରାବଣ ଯୋଗୀ ବେଶ ଧାରଣ କଲା। ହଁ, ହଁ। ଆଉ ଦଶରଥ ରାଜା ଘରକେ ଭିକ ମାଗବା ପାଇଁ ଯାଇଛି। ସେଇ ସମୟରେ ଦଶରଥ ରାଜାଙ୍କୁ ସତ୍ୟ କରି ମଗାଲେ ରାବଣ। ହଁ, ହଁ। ଯେ ତୁମେ ଯଦି ସତ୍ୟ କରବ ବୋଇଲେ ଜିନିଷଟେ ମାଗବି ବୋଇଲେ। ହଏ ଗୋ। ଦଶରଥ ରାଜା ଯେତେବେଲେ ସତ୍ୟ କରି ଦେଇଛନ୍, ହଁ। ସେଇ ସମୟରେ ରାବଣ କାଏଁ ବୋଇଲା? କାଣା କହିଲେ? ତମର ଦେହରେ ଯେତେ ବ୍ରହ୍ମ ଅଛି ସବୁ ମତେ ଦାନ କର। ହଁ, ହଁ। ସତ୍ୟ କରିଥିଲେ ଦଶରଥ ରାଜା ବୋଲି ସବୁ ବ୍ରହ୍ମକେ ଦାନ କଲେ। ହଏ। ଯେତେବେଲେ ଦାନ କରିଦେଇଛନ୍, ଦଶରଥ ରାଜାଙ୍କର 750 ରାଣୀ ଥିଲେ। ହଁ, ହଁ। ତାଙ୍କ ଗୃହରେ କାହା ଘରେ ବି ପୁଅ ଝିଅ ନାଇଁ ହୋଉଥାଏ। ନାଇଁ ହୋଉଥାଏ। ଦଶରଥ ରାଜାଙ୍କର ଦେହରେ ବ୍ରହ୍ମ ନାଇଁ ଥି। ତ ସେଇ ବ୍ରହ୍ମକେ ରାବଣ ଛଣେଇ ନେଇକରି ତାଙ୍କର ମା ନୌକେଶୀକେ ଦେଇଛନ୍। ଦେଇଛନ୍। ତ ନୌକେଶୀ ଏବଂ ବିଶ୍ରବା ଋଷି ଦିନେ ଗାଲି ଝଗଡ଼ ହେଇଗଲେ। ହଁ, ହଁ। ତ ଇ ବିଷକେ ରାବଣ ତ ମତେ ଆନିକରି ଦେଇଛେ, ହଏ। ଏଟାକେ ଖାଇଦେମି ବୋଇଲେ। ହଁ। ଆଗ ନୌକେଶୀ ଗର୍ଭ ଦେଖ, ଶିଶୁ ଏ ଜନମ, ବିଭୀଷଣ ବୋଲି ଦେଖ, ତାହାରି ଯେ ନାମ। ନୌକେଶୀ ଗର୍ଭ ଦେଖ, ଶିଶୁ ଏ ଜନମ, ବିଭୀଷଣ ବୋଲି ଦେଖ, ତାହାରି ଯେ ନାମ। ଦଶରଥଙ୍କର ବ୍ରହ୍ମକେ ଆଣିକରି ରାବଣ ତାଙ୍କର ମା ନୌକେଶୀକେ ଦେଇଥିଲେ। ହଁ, ହଁ। ଇ ବିଷକେ ରଖିଥା ଗୋ ମା ବୋଲିକରି। ହଏ ଗୋ। ତ ଦିନେ ତାଙ୍କର ସ୍ୱାମୀ ସଙ୍ଗେ ନୌକେଶୀ ଗାଲି ଝଗଡ଼ ହେଲେ, ହଁ, ହଁ। ଆଉ ବିଷ ଖାଇକରି ମରିଯିବେ ଯେତେବେଲେ ଭାବୁଛନ୍, ହଏ ଗୋ। ଦଶରଥଙ୍କର ବ୍ରହ୍ମକେ ବିଷ ବୋଲିକରି ଖାଇଦେଲେ। ହଁ, ହଁ। ଗର୍ଭବତୀ ହେଲେ, ଆଉ ପୁଅଟେ ଜନ୍ମ କଲେ, ତାଙ୍କର ନାମ ହେଲା ବିଭୀଷଣ। ବିଭୀଷଣ। ବୋଇଲେ ଦଶରଥଙ୍କର ଜ୍ୟେଷ୍ଠ ପୁତ୍ର କିଏ ଜାଣିଛ? ବିଭୀଷଣ। ହଏ ଗୋ। ତାପରେ ଯେପରି ଚରୁବର୍ଣ୍ଣ ବନାଲା ପରେ ଯେପରି ଋଷ୍ୟଶୃଙ୍ଗ ଋଷି ଆସିକରି, ହଁ। ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଜନ୍ମ ହେଲେ। ଜନ୍ମ ହେଲେ ଗୋ। ଚାଲ, ଇହାଦେ ଘରକେ ଯିମା। ଚାଲ। ଆସିଲେ ଦାଦା, ଶୁଣନି, ଆମର ନାମ କଳାକାର ସାହୁ, କଳାକାରଙ୍କ ଗ୍ରାମ କଟାପାଲି। ପ୍ରଶ୍ନ, ନନ୍ଦ, ଉପନନ୍ଦ, ବୃଷଭାନୁ ଓ ନନ୍ଦରାଜା ଦ୍ୱାପର ଯୁଗରେ କେଉଁ ନାମକୁ କୁହାଯାଉଥିଲା? ନନ୍ଦରାଜା ବୋଲି ସମସ୍ତେ ଜାଣନ୍ତି। ହଁ। ନନ୍ଦ ରାଜା ବୋଲି ସମସ୍ତେ ଜାଣସନ୍। ହଏ। ନନ୍ଦ ବୋଲି ତ ଗୌଡ଼ ଲୋକ ନନ୍ଦ। ଗୌଡ଼ ଲୋକ। ସେ ନନ୍ଦ ରାଜାର ନାମ ପଚାରିଛନ୍। ହଁ, ହଁ। ତାଙ୍କର ନାମ ହେଲା ମହାକୁଡ଼ ନନ୍ଦ। ହଏ ଗୋ। ସେଟାକେ ନନ୍ଦ ରାଜା ବୋଲି ସମସ୍ତେ ଜାଣସନ୍। ହଁ। ମହାକୁଡ଼ କାଁ ଯେ ହେଲା? ତାଙ୍କ ଘରେ କୁଢ଼ କୁଢ଼ ମୂଷା ମାଟି ଥିଲା କି? ନାଇଁ, ନାଇଁ, ଗାଈ ଗୋରୁ। ଓ, କିଆ ବଳ କେତେ ନି କେତେ ଥିଲା, କୁଢ଼ କୁଢ଼ ଥିଲା ଯେ ମହାକୁଡ଼ ନନ୍ଦ। ହଁ। ତାକୁ ମହାକୁଡ଼ ନନ୍ଦ। ହଏ ଗୋ। ନନ୍ଦ ରାଜା ବୋଲି କରି କୃଷ୍ଣଙ୍କର ବାପାର ନାମ ଦିଆ। ହଏ, ହଏ। ବୃଷଭାନୁ କିଏ ଜାଣିଛ? କିଏ ଗୋ? ଦିନେ ସ୍ୱର୍ଗର ସୂର୍ଯ୍ୟଦେବ, ହଁ। ମୋହିନୀଙ୍କର ରୂପ, ଯେତେବେଳେ ମୋହିନୀ ରୂପ ଧାରଣ କଲେ ବିଷ୍ଣୁ ଭଗବାନ, ହଁ, ହଁ। ଅମୃତ ଆଣବା ପାଇଁ। ଆଣବା ପାଇଁ। ମୋହିନୀଙ୍କ ରୂପ ଦେଖିକରି ସମସ୍ତେ ବିଚ୍ଛିପ୍ତ ହେଇଗଲେ। ହେଇଗଲେ। ଏନ୍ତା ସ୍ତ୍ରୀଟେ ଯଦି ମତେ ହେତା, ହଁ। କିଏ ବୋଇଲା ଏନ୍ତା ସ୍ତ୍ରୀ ମତେ ହେତା। ଏନ୍ତି ମାଲ ଗୋଟେ ମୋକେ ମିଳିତା। ସମସ୍ତେ ଲୋଭ କଲେ ମୋହିନୀକୁ। ହଏ, ହଏ। କିନ୍ତୁ ଜଣେ ଲୋକ ଲୋଭ ନାଇଁ କରି। କିଏ ଗୋ? ସେଟା ହଉଛନ୍ ଭାନୁ। ହଁ। ସୂର୍ଯ୍ୟଦେବ। ହଏ। ସେମାନେ କେନ୍ତା ଲୋଭ କଲେ? ଏନ୍ତା ଝିଅଟେ ଯଦି ମୋର ଘରେ ଜନ୍ମ ହେତା, ବେଲେ ମୋର ଧନ୍ୟ ହେଇଯିତା ଏ ଜୀବନ। ସମସ୍ତେ ସ୍ତ୍ରୀ ରୂପରେ ଗ୍ରହଣ କଲେ ମୋହିନୀକୁ, ହଁ। ଆଉ ଭାନୁ ସୂର୍ଯ୍ୟଦେବ ଝିଅ ରୂପରେ ଗ୍ରହଣ କଲେ। କଲେ। ତ ମୋହିନୀ ହେଇକରି ବିଷ୍ଣୁ ଭଗବାନ ଆଶୀର୍ବାଦ କଲେ ଭାନୁଙ୍କୁ, ସୂର୍ଯ୍ୟଦେବଙ୍କୁ, ଯେ ଆର ଜନ୍ମରେ ତୁମର ନାମ ହେବା ବୃଷଭାନୁ, ଆର୍ ମୁଇଁ ରାଧା ରୂପରେ ଜନ୍ମ ହେବି, ରାଧା କୃଷ୍ଣ ହେଇଥିବେ ଜୀବ ପରମ, ଆଉ ତୁମର ନାମ ହେଇଥିବା ବୃଷଭାନୁ, ହଏ। ଆଉ ମୁଇଁ ତମର ଝିଅ ହେଇକରି ଜନ୍ମ ହେବି। ଇଟା ହେଲା ସେ ବୃଷଭାନୁଙ୍କର କଥା। ହଁ। ଆଉ ସବୁ କଥା ଗୀତରେ କହିଲେ ତ ଘଣ୍ଟା ଘଣ୍ଟା ବିତିଯିବ। ଲୋକ ବୋର ହେଇଗଲେ ନା। ଇଟା ତ କହେଲି ନ ଗୋ ବାପା, ଦ୍ରୌପଦୀ ପୂର୍ବ ଜନ୍ମର କଥା ପହେଲା କହେଲି। ହଁ, କହିଦିଅ, ଇଚ୍ଛା କହିଦିଅ। ନାଇଁ ଶୁଣି, ଦ୍ରୌପଦୀ ପୂର୍ବ ଜନ୍ମରେ ନଳିନୀ ଦାସୀ ବୋଲିକରି, ଶୁଣ, ଦ୍ରୌପଦୀ ପୂର୍ବ ଜନ୍ମରେ ନଳିନୀ ଦାସୀ ବୋଲିକରି ସ୍ୱର୍ଗର ସୁଦର୍ମା ସଭାରେ ନର୍ତ୍ତକୀ ଥିଲେ। ହଁ। ଦ୍ୱାପର ଯୁଗରେ ଜନ୍ମ ହେଲେ, ଦ୍ରୁପଦ ରାଜା ଘରେ ଯଜ୍ଞ କଲେ, ଯାଜ୍ଞସେନୀ ବୋଲିକରି ତାଙ୍କର ନାମ ହେଲା। ହଏ ଗୋ। ଦ୍ରୁପଦ ରାଜା ଘରେ ଜନ୍ମ ହେଲେ ବୋଲିକରି ତାଙ୍କର ନାମ ଦ୍ରୌପଦୀ ହେଇଥିଲା। ହଁ, ହଁ। ପାଞ୍ଚ ବର ପତି ପାଇମି ବୋଲିକରି ଭଗବାନଙ୍କୁ ତପସ୍ୟା କରିଥିଲେ। ହଏ। ଆଉ ଶିବଙ୍କର ଆଶୀର୍ବାଦରୁ ପାଞ୍ଚଟା ପତି ଗ୍ରହଣ କରିଥିଲେ। ହଁ। ଧର। ହେ ନାନୀ! ଇହାଦେ ମୋର୍ ନାଁ କହବି ତାନ। ହଁ। ତାପରେ ଯାଇକରି ଆର୍ ଶାସ୍ତ୍ର କଥା। ହଏ ଗୋ। ଏ ଶୁଣ ନାନୀ। ହଁ, ହଁ। ହିମା ମ ଗୋ, ଢୋଲେ ଢୋଲେ ଯିମା। ଇ ତୁମେ ବଡ଼ ହରବରିଆଟା। ଆଗୋ ପାସ୍କେ ଆସି କହୁଥିସ, କୁହ ତୁମର ନାଁଟା। Oh my God! ଆଗୋ ପାସ୍କେ ଆସି କହୁଥିସ, କୁହ ତୁମର ନାଁଟା। ହଁ, ହଁ। ଇ ମାମୁଁ ଗୋ, ତୁମେ ବଡ଼ ହରବରିଆଟା। ମାମୁଁ ଗୋ, ତୁମେ ବଡ଼ ହରବରିଆଟା। ପିଲା ଗୋ, ତୁମେ ବଡ଼ ହରବରିଆଟା। ପାସ୍କେ ଆସି କହୁଥିସ, କହ ତୁମ ନାଁଟା। ପାସ୍କେ ଆସି କହୁଥିସ, କହ ତୁମ ନାଁଟା। ନନୀ ହୋ, ତୁମେ ବଡ଼ ହରବରିଆଟା। ପିଲା ଗୋ, ତୁମେ ବଡ଼ ହରବରିଆଟା। ଆମ ରାଜା ଖଡ଼ିଆର ଆର୍ ଶୁକ୍ରବାର ବଜାର, ରାଜା ଖଡ଼ିଆର ଆର୍ ଶୁକ୍ରବାର ବଜାର। ବୁଲି ଆଇଲେ ଖୁଆଇ ଦେମୁ ତୁମର ମୋର ଗଲାଟା। ବୁଲି ଆଇଲେ ଖୁଆଇ ଦେମୁ ତୁମର ମୋର ଗଲାଟା। ନନୀ ଗୋ, ତୁମେ ବଡ଼ ମଲମଲିଆଟା। ପିଲା ଗୋ, ତୁମେ ବଡ଼ ହରବରିଆଟା। ନା ଶୁଣିଛ? ହଁ, ହଁ। ଆଗୋ ରମାକାନ୍ତ ବୋଲି ନାଁଟା ମୋହର, ମାମୁଁ କେଡ଼େ ସୁନ୍ଦର। ଆମର୍ ଘରର୍ ମୁଇଁ ସବକର୍ ଗେଲା ପୁଅ, କି ମତେ କରସନ୍ ଆଦର। ମୋର୍ ଘର୍ ଛିନ୍ଦାଗୁଡ଼ା, ଜିଲ୍ଲା ନୂଆପଡ଼ା। ଆଏବ ଗୋ ବୁଲି, ବୁଲି ଆଇଲେ ପିଲା, ବୁଲେଇ ନେମୁ ତମକୁ, ପାସେ ଅଛେ ଦି ଖାଲି। ଆମର୍ ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର, ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର। ବୁଲି ଆଇଲେ ଖୁଆଇ ଦେମୁ ତୁମର ମନ ଗଲାଟା। ବୁଲି ଆଇଲେ ଖୁଆଇ ଦେମୁ ତୁମର ମନ ଗଲାଟା। ନନୀ ହୋ, ତୁମେ ବଡ଼ ମଲମଲିଆଟା। ସାଙ୍ଗ ହୋ, ତୁମେ ବଡ଼ ଉତ୍ପତିଆଟା। ଏ ନନୀ, ଆଜ୍ଞା ମାନେ ଲେଖିଛନ୍ ଯେ ସେଟା କହମା ପରେ। ହଁ, ହଁ। ଓ ମା, ମୁଇଁ ଉଲଗିଟି ହଉଛେ ଗୋ। ପରା ଉଲଗି ଟିକେ ହଉଛେ ବୋଲେ ଭଲେ ଥା, କଲେ ଥା, ନୂଆ ମନ୍ଧର କଇଁ। ବାବୁ ହୋ କି ନନୀ ହୋ, ମକେ ବାପା ବୋଲବା ପାଇଁ। ହଁ। ବାପା କହବାଟା କହତା ଯେ, କାଇଁ ହେଲା ମତେ ଡାକୁଥିଲୁ ଗୋ? ହେଲେ ନାନୀ। ହଁ? ହେଲେ ଗୋଟେ କାମ କର ନାନୀ ରେ। କାଇଁ କାମ? ତୋର ବହୁକେ ଡାକି ଦେ, ମୋର କାମ ଅଛି। ମୋର ବହୁକେ ଡାକି ଦେମି ଗୋ? ହଁ। ନା ଗୋ, ସତେ ଡାକି ଦେମି? ଡାକି ଦେ ନାନୀ ରେ। ଏ ବହୁ। ଏ ଶୁଣୁଛ? କିଏ? ମୋ ଦାଦା ଆସିଲେଣି, ଖାଇବା ପାଇଁ ଦିଅ। ତୁମର ଦାଦା? ହଁ। ସତେ କାଏଁ? ହଁ ଗୋ। ଆଗୋ ଡାକ ଶୁଣି ବୃଷଭାନୁ କୁମାରୀ ଗୋ ବାହାର ହୋଇଲେ ସୁବେଶ କରି। ଆଗୋ କଷ୍ଟରେ କିମ୍ପା କାଟୁଛ ଦିନ ଗୋ, ବୃଥା ମୋର ଯୁବା ଯୌବନ। କଷ୍ଟରେ କିମ୍ପା କାଟୁଛ ଦିନ, ବୃଥା ମୋର ନବ ଯୌବନ ବୋଲଛନ୍ ଯେ। ବାବୁ ଘରେ ଥିଲେ ମୋର କମେ ସମୟ ବୁଡ଼ବା ରେ ବେଟା। ଏ ତୁମେ ନାମକ ପୁରୁଷ ଗୋ, ନାହିଁ ରସ ବିଷ। ମାହାଲିଆ ଅଛେ ଭଲ। ମେଛା ଥିଲେ କାଇଁ କରବ? ହଁ। ନପୁଂସକ କିମ୍ପା ହେଲନି ନିଦାନ, ମାଝି କି ମନୁଷ କହ। ତୁମର ଦାଦା ତରେ ନନି ଗଉଡ଼ ପିଲା କହୁଛନ୍। ହଁ, ହଁ। ଗଉଡ଼ ମାନେ କେତେ ପ୍ରକାର ଗଉଡ଼ ଅଛନ୍ ତୁମର ଦାଦା ଜାଣିଛନ୍? କେତେ ପ୍ରକାର ଗଉଡ଼ ଅଛନ୍ ଗୋ? କେତେ ପ୍ରକାର? କେତେ ପ୍ରକାର ଗଉଡ଼ ଅଛେ ବୋଲଛନ୍? ହଁ, ହଁ। ଛଅ କୋର ଗଉଡ଼କେ ନଅ କୋର ମଗଧା। ଆଚ୍ଛା, ତୁମେ କେନ୍ ଗଉଡ଼ ଆସିଛ? ନଅ କୋର ମଗଧା। ମଗଧା? ହଁ। ହଁ। ତୁମେ କେନ୍ ଗଉଡ଼ ଆସିଛ? ଆମେ ନନ୍ଦର ଆସିଛୁ। ଆ ବାଡ଼ି ସେ କାଏଁ ଧରିଛ? ଏଇ! ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗାଏ ଦାମୁର ଚରାବାର ଲୋକ। ହଁ। ରାତ ବିକାଳ ବୋଲି ବାଡ଼ି ଗୋଟେ ଧରି ଦେଇଛୁ। ହଁ ଯେ ବୁଢ଼ା ଲୋକ ବୋଲି କରି ଧରି ବି ଦେଲ। ହଁ। ହେ କଲା ଧଳା ରଙ୍ଗ କାଏଁ ଯେ ମାରିଛ? ଆଚ୍ଛା। କାଏଁ ଦେବୀ ଦେବତା ସେବିଥିଲ? ହାୟ ହୋ। କେତେ ଛାନ୍ଦେ ଖେଲିଥିଲ? ହଁ, ହଁ। କାଏଁ ତି କାଟି କରି ଆଣିଥିଲ? ହଁ, ହଁ। କେତେ ଲମ୍ବା ତୁମର ବାଡ଼ି ରଖିଥିଲ? ଆଚ୍ଛା। ସବୁ କଥା କୁହ। ଗୋଟେ ଗୋଟେ କରି ବୁଝାବ ପରେ। ବେଲେ ଏଇ କଥାବାର୍ତ୍ତା ସବୁ କହବାର ପଡ଼ବା? ହଁ, ହଁ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଆଗୋ ସହି। ସହି। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦେଉଛି ବୁଝାଇ। ବୁଝାଇ। ଆରେ ରଣକଦମ ବୃକ୍ଷ ଥିଲାଟି ତହିଁ। ତହିଁ। ଆରେ ତହିଁ କେନ୍ଦୁବାଡ଼ି ଥିଲା ରେ ସହି। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ନୀତି ଗୋପୀମାନେ ସେବା କରନ୍ତି। ସେବା କରନ୍ତି। ଆରେ ଗୋପାଳେ ଗଣେ ତାକୁ କାଟି ଆଣିଲେ। କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ସେବିଲେ। 32 ଛାନ୍ଦେ ଖେଳିଲେ ସେ ଗୋପାଲେ। ଧୂପ ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ ସହି। ସହି। ନୀତି ଗୋପୀମାନେ ସେବା କରନ୍ତି। ସେବା କରନ୍ତି। ଗୋପାଲେ ଗଣେ କାଟି ଆଣିଲେ। କାଟି ଆଣିଲେ। କାଏଁତି କାଟିଥିଲେ? ହେଲେ କାଏଁତି କାଟିଥିଲେ ବୋଲଛ? ଶଙ୍ଖ ମଲମଲ ପଥର ଆମେ ବାଡ଼ି କାଟିଥିନୁ। ଆଚ୍ଛା। ଆର୍ ଗୋପାଲି ମାନେ ଧରିଥିନୁ। ଶଙ୍ଖ ମଲମଲ ପଥର। ପଥରରେ। ଆରେ ହେ ଯେନ୍ କଳା ଧଳା ରଙ୍ଗ ମାରିଛ? କଳା ଧଳା? ହଁ। କଳା ହଉଛି କୃଷ୍ଣ, ଧଳା ହଉଛି ରାଧା। ବାଡ଼ିରେ ରାଧା କୃଷ୍ଣ ଅଛନ୍। ଆଚ୍ଛା, କେତେ ଲମ୍ବା ତୁମର ବାଡ଼ି ଥିଲା? କେତେ ଲମ୍ବା ଥିଲା ବୋଲଛ? ହଁ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା। ସତ୍ୟ କଥା। ସତ୍ କଥା। ସତେ ଗୋ। ହଁ। ଏ ମା, କେତେଟା ଗଣ୍ଠି ଲାଗିଥିଲା ବୋଲଛ? ହଏ, ହେଟା ବନେଶ୍ୱର କଲା। ନଅଟା ଗଣ୍ଠି ଲାଗିଥିଲା, ନବ ଗଣ୍ଠି ବାଡ଼ି। ଏ ମା ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ, ଚଲି ଗଲେ, ଚଲି ଗଲେ। ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଆଗ କଷ୍ଟକୁ ଯିବ ନାଥ ହୋଇବ ଉଛୁର ହୋ, ନାଥ ମୋର, ନାଥ ମୋର। ଏ ମା ହାତେ ଧରି କେନ୍ଦୁ ବାଡ଼ି, ହସ୍ତେ ଦଧି ଭାର ହୋ, ପ୍ରାଣେଶ୍ୱର, ପ୍ରାଣେଶ୍ୱର। ଛଟପଟ କରି ଚାଲ ଝଟରେ। ଉଠି ଦିଅ ଲୋ, ଉଠି ଦିଅ। ଏନ୍ତି କରି ଉଠା ରେ ବାବୁ, ଗୋଟେ ଥର ଟାଣ କରି ଉଠି ଦେସି ନା। ଏ ନିନିର ଦାଦା। ହଁ। ଏନ୍ତା ଆସୁଥିବ ତ। ତମକେ ଯଦି ହେନ୍ତା ଯଦି ସୋର ପଡ଼ିଯାଏ ବୋଲେ ମେସେଜ କର, ମୁଇଁ ପଲେଇ ଆସମି। ଆଗୋ ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଆଗୋ ଖଣ୍ଡେ ଦୂରୁ ରାଧା ତେରେ ପଟାଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ବାଲେ ସେ ଫେରି ଆସଇ। ନାନୀ ଲୋ। ଆଗୋ କରଞ୍ଜ ପତର କଲା। ହେ କରଞ୍ଜ ପତର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା ଗୋ ମା ମାଉସୀ। କେବେ ଆସିବେ ଶ୍ରୀକୃଷ୍ଣ ପିଲା ଗୋ ମା ମାଉସୀ। ଏଟା ଚନ୍ଦ୍ରସେନା ସିନା କହବେ ଆଜ୍ଞା, ମୁଇଁ କହବି। ଏଟା ବାଡ଼ିର କଥା ମୁଇଁ କେନ୍ତେ କହମି? ସବୁ କଥା ମୁଇଁ କହମି ବେଲେ ବାକି ଲୋକ ଆଉ କାଣା କହବେ? ରାଧା ବାଡ଼ି ଧରସି ବେଲେ ଦେଖ, ସବୁ ଖାଲି ମତେ ଖାପି ଦଉଛନ୍। ବାଡ଼ି ନାଇଁ। ଆମେ ହେନ୍ତା ନି କହେବା ଆଜ୍ଞା, ହେନ୍ତା ନି କହ କି ନି କହ, ହେନ୍ତା ନି କହେବା। ଚନ୍ଦ୍ରସେନା କହେଲେ ଯେ ଗଉଡ଼ ଜାତିର କେତେଟା ବାଡ଼ି, କେନ୍ ଗଉଡ଼ର କେତେଟା ବାଡ଼ି? କିଏ ଜାନେ? ସେଟା ବାଡ଼ିର କଥା ଚନ୍ଦ୍ରସେନା ବାବୁ କହବାର କଥା। ଠିକ୍ ଅଛି। ଇହାଦେ ଆମର୍ ଦାଦାଙ୍କର କଥା କହିକରି ଯିମା, ତାଙ୍କର ମନ ବହୁତ ଦୁଃଖ ଅଛି। ହଁ। ବେଲପତ୍ର କଥା ଟିକେ। ହଁ। ଆମର୍ ଜୟ ଦୁର୍ଗା ନାଟ୍ୟ କଳା ପରିଷଦ ତରଫରୁ ଆମର୍ ଦାଦା ଆମକୁ ପଚରେଇଛନ୍। ତାଙ୍କର କଳା ପରିଷଦକୁ ସେଇ ମା ଜୟ ଦୁର୍ଗା, ମା ଜଗତ ଜନନୀ ଦୁର୍ଗତି ନାଶିନୀ ଆମ ଦୁର୍ଗା ଛତ୍ର ଆଡ଼ି କରି ରଖିଥାନ୍ତୁ। ବୋଲ ଆନନ୍ଦେ କବାର। ହରି ବୋଲ। ତାଙ୍କର କଳାକୁ ମା ସରସ୍ୱତୀ ବଞ୍ଚାଇ ରଖନ୍ତୁ। ବୋଲ ଆନନ୍ଦେ କବାର। ହରି ବୋଲ।